माता क्यों स्थाने अच्छा माँ माँ तुम्हें क्यों स्थाने अच्छा माँ माँ जय श्री राम माता ये देखो तुम बनरु सुमिष्ट फलमूल नहीं आसी जननी एबे क्षुदातम करनी कारण माँ ये देखो माता केते सौंदर्य फल आनी अच्छी खोजी खोजी बनू माँ नियंतु माँ केते कष्टर घर भनरु ए सौंदर्य फलमूल नहीं आसी तुमरी निकटे माँ किंपा कथा न कहूछु ए पुत्र को तोहर क्यों अपराध करिछि माँ देखि तोर नयन रे अश्रु हृदय मो होई विदीर्ण माँ जदि किए तो अंतरे दे अछि दुख दिंतु आदि सजननी दुई फल करी चिरी फेंगी देवी पर्वत शिखरी माँ दुई फल करी चिरी फेंगी देवी पर्वत शिखरी पारिबो मारुति पारिबो तो पारिबो मोचन करे जननीर दुख क्यों दुख पड़ी अच्छी तोर ए पुत्र को कहतु माँ कहतु तुम्हें ए पुत्र को नहीं प्रथमे तू सत्य कर माँ सत्य सत्य त्रैवर सत्य कले कहबे मो अंतरर दुख अरे कौन कहछ माता तुम्हें एमती क्यों कथा कहब जे ए हतभागा पुत्र को सत्य सत्य त्रैवर सत्य करने को पड़ो मारुते ठीक अच्छे माँ तुमर पुत्र माँ और माता आदेश ए पुत्र कौन अमान्य कर माँ तुम कथारे मु राजी माता एबे तुम्हारी सम्मुखरे सत्य सत्य त्रयवार सत्य करुछि जननी जो नारकी तो अंतरे दे अछि दुख मृत्यु दंड धरी आनी देवी ताको भेजबी तो माँ सत्य सत्य त्रयवर सत्य करुछि जननी कहतु माँ तोर दुख ए पुत्र सह्य करि पारु नहीं माँ कहतु माता कहतु माँ तेरे सुन मारुति क्यों दुख तोर पड़ी माँ तेरे सुन मोर अंतरर दुख माता सुन
ଅଛି କାହା ଭାଗ୍ୟରେ ଅଛି ଯିଏ ସୂର୍ଯ୍ୟ ବଂଶରେ ହେବ କୁଳବଧୂ ତାର ପରେ କଣ ହେଲା ମାତା କୁହନ୍ତୁ ମା ବିଶ୍ୱାମିତ୍ରଙ୍କର ତର୍ପଣ ଜଳର ମଧ୍ୟେ ପାଦ ଛିଟା ପାଣି ବିଶ୍ୱାମିତ୍ରଙ୍କର ଦର୍ପଣ ଜଳର ମଧ୍ୟେ ପାଦ ଛିଟା ପାଣି ପଡ଼ନ୍ତେ ସେ ଯତି ହୋଇ କ୍ରୋଧମତି ପଡ଼ନ୍ତେ ସେ ଯତି ହୋଇ କ୍ରୋଧମତି ଅଭିଶାପ ଦେଲେ ପୁଣି ରେ ସପ୍ତ ଦିନ ମଧ୍ୟରେ ଚିର ଚିର କମଳ ଧରିବେ କରାରେ ସପ୍ତ ଦିନ ମଧ୍ୟରେ ଏ କଣ କହୁଛ ଜନନୀ କଣ କଣ ଏତେ ଦୂର ଶ୍ରଦ୍ଧା କଲା ଭିକ୍ଷା ସେ ଜଟିଆ ମାତା ହରି ନ ଜାଣିଛି ଚିତ୍ରକଳା ହନୁମାନ ପୁତ୍ରୀ ଆଉ ମକର ଧ୍ୱଜ କନ୍ୟା ବୋଲି ଦିଅନ୍ତୁ ଆଦେଶ ଜନନୀ ଏହି ମୁହୂର୍ତ୍ତ କରି ଚୁଟି ଧରି ଘୋଷାଡ଼ି ଆଣିବି ସେଇ ନିର୍বোধ ବିଶ୍ୱାମିତ୍ର ऋषि विश्वामित्र होई जर्जरित रामको पराई सत्य ऋषि विश्वामित्र होई जर्जरित रामको पराई सत्य ଚିତ୍ରାଙ୍ଗଦା ପ୍ରାଣ କାଟିବା ନାଇଁ ମାତା ଭାଇ ଚିତ୍ରାଙ୍ଗ ଋଷି ବିଶ୍ୱାମିତ୍ର ହୋଇ ଜର୍ଜରିତ ରାମକୁ କରାଇ ଚିତ୍ରାଙ୍ଗଦା ଶିର କାଟିବା ପାଇଁକି ଚିତ୍ରାଙ୍ଗଦା ଶିର କାଟିବା ପାଇଁକି ରାମ କରିଲେ ସଂକଳ୍ପ ଶପଥ ଦିନ ଧି ଏହା ଶୁଣି ହୃଦ ମୋର କାନ୍ଦେ ଶପଥ ଦିନ ଧି ମା ପ୍ରଭୁ ରଘୁନାଥ ନିଜେ ଚାହୁଁଛନ୍ତି ପୁତ୍ରର ରକ୍ତ ମା ପ୍ରଭୁ ରଘୁନାଥ ନିଜେ ଚାହୁଁଛନ୍ତି ପୁତ୍ରର ରକ୍ତ ମା ଏଣୁପତି ପତ୍ନୀ ଆସି ମୋର ପତି ପଶି ଅଛନ୍ତି ସାରା ଏଣୁପତି ପତ୍ନୀ ଆସି ମୋର ପତି ପଶି ଅଛନ୍ତି ସାରା କରିଛି ମୁଁ ସତ୍ୟ ରଖିବି ନିଶ୍ଚିନ୍ତ କରିଛି ମୁଁ ସତ୍ୟ ରଖିବି ନିଶ୍ଚିନ୍ତ ରଖ ତାଙ୍କୁ ହନୁମାନରେ ଏତେ ମାଗୁଣି ମୋର ସତ୍ୟ ସତ୍ୟ କରିଛି ରଖ ସତ୍ୱରରେ ଏତେ ମାଗୁଣି ମୋର ମୋତେ କ୍ଷମା କରନ୍ତୁ ମା କ୍ଷମା କରନ୍ତୁ ଏ ପୁତ୍ରକୁ ମୁଁ ରଖିପାରିବି ନାହିଁ ଚିତ୍ରାଙ୍ଗଦ ପ୍ରାଣ ମା ଯେଉଁ ପ୍ରଭୁ ହୃଦେ ବିରାଜିତ ଶୟନେ ଭୋଜନେ କିବା ଜାଗରଣେ ସେଇ ପ୍ରଭୁଙ୍କର ସଙ୍ଗରେ ଏ ଭକ୍ତ କିପରି କରିବ ଯୁଦ୍ଧ ମା ପାରିବିନି ମା ମୁଁ ପାରିବିନି ହେଇଯାଉ ସତ୍ୟ ଭଗ୍ନ ମୋର ହଉ ଦିଅ ନାହିଁ ତୁମେ ମତେ
ମାରୁତି କଣ କହିଲୁ ତୁ ରକ୍ଷା ନ କରିପାରିବୁ ଜନନୀର ବାକ୍ୟ ରକ୍ଷା ନ କରିପାରିବୁ ଜନନୀର ବାକ୍ୟ ତୋର ଆଗରେ ପ୍ରଭୁ ବଡ଼ ମାତା ତୋର ପିଛୁ ନୁହେଁ ଚାଲି ଯା ସମ୍ମୁଖରୁ ମର ଭୀରୁ କାପୁରୁଷ ଛି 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 ଜାଣିଥିଲେ ତଣ୍ଟି ଚିପି ମାରି ଦେଇଥାନ୍ତି ଏନ୍ତୁଡ଼ି ଛାଳରୁ ଦେବି ନାହିଁ ତତେ ଆଶୀର୍ବାଦ হৃদয় করা জানানি গো তো পুত্রকু দয়া কর জননী গো सत्य भग्न हेउ मरमा सत्य भग्न हेउ मरा दया कर जननी गो मारुते कौन कहल तो मु
রক্ষা করে ন করিবু বাক্য মোহর তাহলে ঠিক আছে আউ এক উপদেশ রক্ষা করে পারিবু কি মোর ଅନ୍ୟ ଉପଦେଶ ମାନିଲେ ଅନ୍ୟ ଉପଦେଶ କହିଲେ ପାଳନ କରିବି ମା ଏବେ କୁହନ୍ତୁ ମା ଆଉ କେଉଁ ଆଦେଶ ଏ ପୁତ୍ରକୁ କରନ୍ତୁ ପ୍ରକାଶ তাহলে শোন মারুতি ମା এই ক্ষণি চলে যা অযোধ্যা ভুবনে পচারি আসিবু তো প্রভু শ্রীরামচন্দ্রকে ମାତା পচারিবু এ ত্রিজগত মধ্যরে মাতা ও প্রভুঙ্ক মধ্যরু কিয়ে বড় আর কিয়ে সান বলি যদি তো প্রভু শ্রীরামচন্দ্র কহিবে এ ত্রিজগত মধ্যরে প্রভু বড় বলি তাহলে তো প্রভুক আদেশ তু করিবু পালন আউ যদি কহিবে তো প্রভু শ্রীরামচন্দ্র এ ত্রিভুবন মধ্যরে মাত্রা বড় বলি তাহলে এ সত্য সত্য ত্রিবার সত্য তু করিবু পালন তুমি উপযুক্ত কথা কহিছ জননী তুমি ঠিক ন্যায়বন্ত কথা কহিছ মা যদি ত্রিজগতরি প্রভু কহিবে মাতা বড় বলি আরে মু যুদ্ধ করিবি মো প্রভুক সঙ্গরে ওহো ঘোর যুদ্ধ ହେବ ভক্ত প্রভুঙ্কর মধ্যে হেলে সে পর্যন্ত মোর প্রভুঙ্কর নিন্দা ন কর জননী মু তোমার আদেশ পালন করি ଏହି ମୁହୂର୍ତ୍ତକରେ ଯାଉଛି ମୋର ପ୍ରାଣର ଠାକୁର ପ୍ରଭୁଙ୍କ ନିକଟେ ଆସୁଛି ମା ଆସୁଛି পুত্র মোর চলিগলা অযোধ্যা ভুবনে পচারি আসিব এ ত্রিজগত মধ্যরে এ ত্রিজগত মধ্যরে প্রভু আর মাতাঙ্ক মধ্যরু কিয়ে বড় কিয়ে সান বলে ମୋ ପୁତ୍ରର ଫେରିବା ବାଟକୁ ମୁଁ ହିଁ କରିବି ଅପେକ୍ଷା